ສະຫວັດດີຄັບ ມື້ນີ້ຊິເຮັດອ່ອມ ອ່ອມປາໄຫຼ ອ່ອມອຽນ ອ່ອມໃສ່ຜັກນີ້. ອ່ອມປາໄຫຼເດີພີ່ນ້ອງ ມື້ນີ້. ອັນນີ້ຂ່າ ຕະໄຄ ຫອມແດງ ພິກ ຕຳໃສ່ກັນ ກະປິ. ຍັງຂົ້ວ ຂົ້ວໃຫ້ຫອມໆ ຈັ່ງຄາວ. ເຮົາຂົ້ວໄປເລື້ອຍໆ ຄົນໄປເລື້ອຍ ຄ່ອຍຄົນເດີພີ່ນ້ອງເດີ ຈະບໍ່ຄາວ. ເຮົາຂົ້ວ ຄັນບໍ່ຂົ້ວແຫຼະ ມັນຊິຄາວ ໄປອ່ອມໂລດ ໃສ່ນ້ຳໂລດ. ຄັນນີ້ແລ້ວເວີຍ ຮັບປະກັນ ໃຫ້ມັນສຸກປະມານ 80% ເຮົາກໍຈັ່ງໃສ່ນ້ຳ ໃສ່ຜັກ ກໍຈັ່ງອ່ອມ ຈັ່ງໃສ່ເຂົ້າເບືອ. ໄດ້ທີ່ແລ້ວກໍໃສ່ນ້ຳລົງໄປພີ່ນ້ອງ ນ້ຳລ້າງຄົກ. ມີລູກໂດດນຳໃດ ລູກໂດດ. ຕອນນີ້ຄົນບໍ່ເປັນຫຍັງ ເພາະວ່າມັນສຸກແລ້ວ. ແລ້ວກໍເຮົາກໍໃສ່ນ້ຳກະເບືອລົງໄປ ທີ່ເຮົາຕຳແຊ່ໄວ້. ນີ້ຄືວິທີການອ່ອມປາໄຫຼ ອ່ອມອຽນ. ເຮົາໃສ່ເຂົ້າເບືອນີ້ ເຂົ້າເບືອຄືເຂົ້າໜຽວທີ່ເຮົາແຊ່ໄວ້ ເຮົາຕຳ ເຮົາໃສ່ຕອນນ້ຳບໍ່ເດືອດເດີພີ່ນ້ອງເດີ ມັນຈະບໍ່ເປັນກ້ອນ. ແລ້ວກໍເຮົາຄ່ອຍຄົນ ແລ້ວກໍປ່ອຍໃຫ້ຟົດບັດນີ້. ໃສ່ຜັກພີ່ນ້ອງບັດນີ້ ຜັກກະມີ ຜັກອີເລີດ ໃບມະລະຂີ້ນົກ ແລ້ວກະຍອດມະລຸມແດ່ໃສ່ ແລ້ວກະຜັກອີ່ຕູ່ ໃບແມງລັກ ມັນຈະຫອມໆ. ຕ້ອງເອົາຜັກລົງໄປ ຄົນໃຫ້ມັນລົງໄປເລີຍ. ສຸດທ້າຍ ໂອ້ຍ ລວຍຢູ່ບາດນີ້. ໂອ້ຍ ອັນນີ້ມາເດີ ເຂົ້າເຊົ້າ ອາຫານເຊົ້າແລ້ວນີ້. ເຂົາບອກວ່າຍອດຊີ້ນແມ່ນປາ ເອີຍ ອີ່ຫຍັງວະ ເວົ້າກໍບໍ່ເປັນ. ຍອດປາແມ່ນອຽນ ເພິ່ນວ່ານະ. ນີ້ແຫຼະ ປາໄຫຼແຫຼະອຽນ. ຍອດຊີ້ນແມ່ນໝາ ເພິ່ນວ່າ ຍອດປາແມ່ນອຽນ ເພິ່ນວ່ານະ ໂບລານເພິ່ນເວົ້າ. ຂ້ອຍກໍຫຼົງ ແມ່ນບໍ່ພີ່ນ້ອງ? ປິດຝາໄວ້ຈັກໜ່ອຍ. ຮຽບຮ້ອຍພີ່ນ້ອງ ໄປ ແຊບໆນຳກັນເດີ. ນີ້ ນະ ແຊບໆນຳກັນ. ວິທີການອ່ອມອຽນກໍບໍ່ໄດ້ລະອຽດປານໃດ ແຕ່ວ່າອ່ອມແບບອີສານບ້ານເຮົາເດີ. ກັບເຂົ້າໜຽວຮ້ອນໆ ແກງກໍຮ້ອນໆ. ໂບລານເພິ່ນວ່າ ກິນພ້ອມຮ້ອນ ຟ້ອນພ້ອມເມົາ ມັນຈັ່ງແຊບ ເພິ່ນວ່າ. ມາເດີ ລຸຍ ພີ່ນ້ອງລຸຍ.